ອນທີ່ມີຄົນນຳໄມ້ຈາມຈຸລີທ່ອນນີ້ມາຂາຍໃຫ້ຢູ່ໜ້າໂຮງງານ, ທຸກຄົນກໍຕ່າງສ່າຍໜ້າພ້ອມກັນດ້ວຍຄວາມດຸແຄນທີ່ວ່າຕົ້ນຈາມຈຸລີຕົ້ນນີ້ມັນມີຕຳໜິຢູ່ໝ່ອງກາງ, ມັນບໍ່ສາມາດທີ່ຊິເອົາມາເຮັດເຟີນີເຈີອີ່ຫຍັງໄດ້ເລີຍ. ແຕ່ແລ້ວເຈົ້າຂອງໂຮງງານເຂົາກັບເສຍດາຍໄມ້ທ່ອນນີ້ເປັນຢ່າງມາກ, ເຂົາກໍເລີຍປິ່ງໄອເດຍບາງຢ່າງຂຶ້ນມາໄດ້. ເຂົາເລີ່ມຈາກການໃຊ້ເລື່ອຍຍົນຕັດສ່ວນທີ່ມັນມີຕຳໜິອອກສາກ່ອນ, ຈາກນັ້ນກໍຄ່ອຍໆໃຊ້ເລື່ອຍເລາະເປືອກອອກໃຫ້ເບິດ. ພໍແຕ່ວ່າເລາະເປືອກອອກລຽບຮ້ອຍແລ້ວ, ບາດທີນີ້ເຈົ້າຂອງໂຮງງານເຂົາກໍເລີຍຕັດສິນໃຈທີ່ຊິໃຊ້ເລື່ອຍເຈາະເຂົ້າໄປດ້ານໃນຂອງຕົ້ນຈາມຈຸລີ ທີ່ວ່າມັນມີຮູກວ້າງຮູຜຸຢູ່ດ້ານໃນ. ໃນເວລາຕໍ່ມາ, ຫຼັງຈາກທີ່ຕັດສ່ວນນັ້ນສ່ວນນີ້ຂອງໄມ້ຈາມຈຸລີທ່ອນນີ້ອອກແລ້ວ, ປາກົດວ່າໄມ້ຈາມຈຸລີຕົ້ນນີ້ມັນກັບມີລາຍສວຍທີ່ແບບເໜືອຈິນຕະນາການມາກໆເລີຍ. ບາດທີນີ້ຊ່າງແກະສະຫຼັກເຂົາກໍໄດ້ເອົາໄມ້ຈາມຈຸລີຕົ້ນນີ້ໄປທຳການຂັດສີສະຫວີວັນໃຫ້ມັນມີຄວາມລຽບນຽນ ແລະ ໃນກະບວນການຖັດມາ, ຊ່າງແກະສະຫຼັກເຂົາກໍໄດ້ເອົາເຄື່ອງພົ່ນສະແລັກມາທຳການພົ່ນທັບລົງໄປ. ສຳລັບລວດລາຍຄວາມສວຍງາມຂອງໄມ້ຈາມຈຸລີກົກນີ້, ທ່ານຜູ້ຊົມທາງບ້ານຊິໃຫ້ຜ່ານຢູ່ບໍ່ຄັບ?